Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་དེ་ནས་ད་ཤེ་ར་ཡིན་ནོག། ཡང་ང་ཞ་ཁེ་ན་ཆུ་ཊི་ཡོད་པ་སང་ན། ཉེ་ཞ་ན་སྐུ་མདུན་ལ་ལོ་རྒྱུས་ཤིག་ཞུ་ནང་སྒྲུང་ཞིག་ཞུ་ནང་ཁུ་རེ་མཇལ་ཆ་སི་སྐབས་ཐོབ། དེ་ནས་ང་ཏང་སྤྱི་ཚོགས་ཤིག་ནང་ཁེ་ན་མ་མི་མང་པོ་བཞུགས་ས་ནོག། མི་སྣ་ཚོགས་ཤིག་བཞུགས་ས་ནོག། དེ་སྤྱི་ཚོགས་སི་ནང་ཁེ་ན་མི་ཚང་མ་ལམ་སྟན་མཁན་འགོ་ཁྲིད་མཛད་མཁན། དེ་ནས་ང་ཏང་ཁ་ཤས་གཏམ་ཤེས། ཡང་ང་ཏང་ཁེ་ན་ཡོན་ཏན་ཡོད་མཁན། ཡང་ང་ཏང་ཁེ་ན་དཔལ་རྩལ་ཡོད་མཁན། མི་ཧུ་ཤར་རེ། དེ་ནས་ང་ཏང་ཁེ་ན་ང་ཏང་ཚང་མ་མགོ་རིས་མཛད་ད་ཁ་ད་ལམ་སྟོན་ས་ལ་ལ། མགོ་རིས་ཙོགས་ལ་ང་ཏང་ཁེ་ན་ཕྱག་ལས་མཛད་ད་ལ་ཁེ་ན་ང་ཏང་ཐུགས་མི་རེ་ཐ་མ་མཛད་ད་ནོག། དེ་ནས་དེ་ཐུགས་མི་ངུ་ནི་ཁེ་ན་སྤྱི་ཚོགས་ལ་ཞབས་ཕྱི་ཞུ་ཆ་ནང་། སྤྱི་ཚོགས་སི་ནང་ཁེ་ན་ཁ་རི་ངོ་མདོག་མ་གཟིགས་ས། ཡ་རིགས་རུས་པ་མ་གཟིགས་ས། ཡ་ང་ཏང་མ་ན་ཀུན་སྙོམས་ན་མཉམ་པོ་བཏང་སྙོམས་ན་མཉམ་པོ་མི་ཚང་མ་རང་རང་སོ་སོའི་འོས་རི་འོས་བབ་ཐོབ་རི་ཐོབ་ཚད་འདྲ་འདྲ་ཐོབ་བཅུག་སེ་ཡར་རྒྱས་གོང་འཕེལ་ལི་ལམ་མི་ཀ་ཁྱོང་ཆ་སི་ཁེ་ན་ང་ཏང་ཚང་མ་དེ་ཐུགས་མི་ངུ་ནི་ཀ་རེ་བ་ཆོ་ནོག། ཡིན་ན་ཙོགས་ལ་དེ་ནས་ལན་གཅིག་ཅིག་སོང་ཀྱང་ངེ་ན་ལེ་ཨི་འདབ་ཆགས་ཚང་མ་ཅེ་རིགས་ཚང་མ་ངེ་ན་ལེ་འུར་ཀ་ལི་རིགས་ཚང་མ་དེ་ནས་ཁོང་ཚང་མ་མ་དེ་ནས་ཁོང་ཁེ་ན་ཇ་ན་ཞིག་ཅིག་ཅིག་ག་ཁེ་ན་ཚང་མ་འདུ་ས་མཛད་ས་ནོག། མ་ཚོགས་པ་ཆེན་མོ་ཚོགས་ས་མཛད་ས་ནོག། ཅི་ཕི་ཡ་ཁོང་ཚོགས་པ་ཚོགས་ས་མཛད་ས་ནོག་ཟེར་ན་ཅ་ངུ་ནི། ཁོང་ཡོད་ཟེར་སྐྱག་གི་ང་ཏང་ཁེ་ན་ཅ་མ་ན་ཅེ་རིགས་མ་མང་པོ་འདུག་མ་ན། མ་ན་ཆེན་མོ་སང་ཆེན་མོ་ང་ཏང་ཁེ་ན་ལག་ཟེར་ར་ཙོགས། ད་དེ་ན་སང་ཆུང་བ་ཁེ་ན་དེ་ནི་ལག་གི་ནང་རིགས་མང་པོ་འདུག། ཡ་དེ་ན་ཕོ་རོག་འདུག། ཀ་ཧྲང་པུ་ཏིག་འདུག། ད་ཅུང་ཀ་འདུག། ད་ཧྲག་པ་འདུག། ད་ཕོར་གོན་འདུག། ད་ཨི་ཅུ་འདུག། ད་ཅོ་ཅོ་མར་ཀུར་འདུག། ད་ཀུ་ཏུ་ཏུ་ཙེ་འདུག། ད་མ་ན་འདབ་ཆགས་མ་ན་ཆུང་ན་སང་ཆུང་ནང་འདུག། ཆེན་མོ་སང་ཆེན་མོའང་འདུག། ཡིན་ནང་ཁེ་ན་མགོ་མེད་མཇུག་མེད་དཔུང་པའི་རོག་རོག་ཟེར་ར་མི་འགྲོ་ང་ཏང་། མགོའང་མེད་མཁན་མཇུག་ཡང་མེད་མཁན་མ་ན་ཚང་མ་ཁེ་ན་ར་ལང་ཆ་ལང་འདུག། ང་ཏི་ཁེ་ན་ཅ་ཚང་མའི་སྤྱི་ཚོགས་པོ། དེ་ཕི་ཡ་ཁེ་ན་ང་ཏང་ཁེ་ན་མགོ་རིས་རེ། ང་ཏང་ཁེ་ན་ཅ་ཁེ་ན་སྟོབས་ཤན་ཤུགས་ཤན་ཡོན་ཏན་ཡོད་མཁན་རྩལ་ཡོད་མཁན་འོས་རི་འོས་བབ་ནང་བཞིན་ལྟ་སེ་ཁེ་ན་ང་ཏང་ཁེ་ན་ཅ་རྒྱལ་ཅིག་ཅིག་ཅིག་མ་ན་དམ་དགོས་ཤེས་པོ་མ་ན་ང་ཏང་ཚང་མ་མ་ཁག་ཅན་འདུག། མི་རྒྱལ་ལ་ཟེར་རེ་དེ་ན་གྲབས་མཛད་པ་སང་ན་མ་ན་མདོར་བདེན་པ་འདུག། ང་ཏང་ཁེ་ན་ཨ་སིལ་ལ་མ་ན་ཅ་རྒྱལ་མེད་ད་རྒྱ་པེག་ཅིག་ཅིག་མེད་ད་མ་ན་ང་ཏང་ཁེ་ན་སྤྱི་ཚོགས་པོ་འགྲུལ་ཆ་མེད་ནོག་ཅེ། དེ་ཕི་ཡ་ཁེ་ན་ང་ཏང་ཚང་མའི་ཁེ་ན་མགོའི་ཀའུ་སྐེ་སྲུང་བ་ཟེར་ར་ཙོགས་མ་ན་ག་འོ་ནི་ཁེ་ན་ང་ཏང་ཚང་མའི་ཅ་ཚང་མའི་སྤྱི་ཚོགས་ལ་ཁེ་ན་ཞབས་ཏོག་ཞུ་མཁན། ཡ་ང་ཏང་ཏུས་སི་ཀ་ཁ་ཏ་ལམ་སྟོན་བཏང་མཁན་ང་ཏང་ལམ་སྟན་མཁན། དེ་ནས་མ་ན་ཕྱོགས་རིས་མེད་པ་མ་ན་འདྲ་འདྲ་བཅོས་སེ་ཁེ་ན་ང་ཏང་སྤྱི་ཚོགས་སི་ནང་ཁེ་ན་ཅི་ཚང་མ་ཐོབ་རི་ཐོབ་ཐང་ཚང་མ་འོས་པ་ནང་བཞིན་ཅིག་སལ་མཁན་ཅིག། ང་ཏང་ཚང་མའི་འགོ་ཁྲིད་ཅིག་ཅིག་ཅིག་དགོས་ཤ་ནོག། ཅ་རྒྱལ་ལྟ་མ་ན་དམ་དགོས་ཤ་ཨ་སི་ལ་མ་ཁག་ཅན་འདུག། ཨ་སི་ལ་ཁག་ཅན་འདུག། ཨ་སི་ལ་ཁག་ཅན་འདུག། དམ་དགོས་ཤ་འདུག། ཨ་སི་ལ་ཁག་ཅན་འདུག་ཟེར་སྐད་ཡིན་ན་ཚང་མ། དེ་རེད། ད་སུ་དམ་ཡིན་ཟེར་པ་སང་ན། ང་ཅ་རྒྱལ་ཅོ་ཅི་ཡ་དེ་ན་ང་ས་སང་ཆེན་མོ་ཡིན་ཟེར་ལག་བིང་ཡིན་ན་ལེ། དེ་ན་ཁེ་ན་སེ་རི་མ་ཡོན་ཡོང་ཡིན་ན་ལེ། ང་ཅ་རྒྱལ་ཅོ་ང་མ་ན་ལྷུ་དང་ཆ་ཟ་མ་ན་མཁས་པ་ཡོད་མ་ན་ངའི་སྐར་བདེ་མོ་ཡོད་ཟེར་ཡིན་ན། སུ་ཟེར་ང་ཅ་རྒྱལ་ཅོ་མ་ན་ང་པུ་ཏུ་ཏུ་ཏུ་ཡིན་མ་ན་ངའི་བེ་ཀ་ཁེ་ན་མ་ན་ཐོར་ཅོག་བཏགས་སེ་ཡོད། ང་རྒྱལ་པོ་དམ་དགོས་ཤ་ཟེར་སྐད་ན་ད། མ་ན་ང་ཅོན་ང་ཅོན་ཟེར་མཁན་ཁེ་ན་མ་ན་མང་པོ་བིང་ཀྱག་ཁེ་ན་ལེ། དང་དེ་རིང་ང་ཏིར་སྤྱི་ཚོགས་སི་ནང་ཁེ་ན་ང་ཏང་འཐུས་མི་ཚང་མ་བི་ཡ་མི་འདུག་ལེ། ངའང་ཅོན་ངའང་འཐུས་མི་ཅོན་ཟེར་ར་ཙོགས་ལ། བ་ད་དོ་ད་མི་ཡན་ད་མ་ན་ཡིན་ནི། འདི་ཟུ་བ་ང་ཅོན་ང་ཅོན་ཟེར་རེ་རང་རྒྱལ་བཏང་སེ་ཉན་ཆ་མེད་ནོག། ང་ཏང་ཁེ་ན་ཨི་ཅ་རྒྱལ་བོ་དམ་ཆ་ལ་ཁེ་ན་ཐབས་ཤིག་ཅོ་རྒྱལ་ག་ཟུ་བ་དམ་ཡིན། ཟེར་པ་སང་ན། དེ་ནས་མ་མང་པོ་གྲབས་མཐུན་མང་པོ་ཅོས་སེ་སྟིང་ན་ཁེ་ན། དེ་ཡ་ཅིག་ཅིག་ཟེར་ཀྱང་ངེ་ན་ལེ། ད་ང་ཏང་ཁེ་ན་ཐོ་རས་ང་ཏོག་ག་ཁེ་ན་སྔ་མོ་ན་མ་ན་ང་ན། འདི་ཡུལ་ལ་ ས་སང་སྔན་ལ་ཉི་མ་ཤར་ར་ལ་སུ་བ་མཐོང་ན། ཏོ་ཁེ་ན་ང་ཏང་བྱ་རྒྱལ་ཅོ་ཨིན་ཟེར་ཁན་མེད་ན་ནི། རེས་པ་སང་ན་མ་བདེ་མོ་རག་ཁྲིག་རག་མ་ན་ཨ་སི་ལ། སུ་བ་སྔན་ལ་ཉི་མ་ཤར་ར་མཐོང་ན་ཁེ་ན་ང་ཏང་ཏོ་བྱ་རྒྱལ་ཅོ་ཨིན། དོ་མ་བདེ་མོ་རག་མ་ན་ཁྲིག་རག་རེས་པ་སང་ན་ཐག་ཆོད་དེ་ནང་ཁེ་ན་ཚོགས་པ་སྒྲོལ་ཁན། བ་ད་མ་ན་ཅ་ཚང་མ་པད་ཚང་ལ་ལངས་སེ་མ་ན་དུམ་ནམ་མ་ན་ཟང་ཟིང་མ་ཆ་ཁེ་ན་མ་ཐང་ཆེན་མོ་ཡི་ཀ་ད་མ་ན་ཁྲིག་ཅག་སེ་མ་ན་ཚང་མ་ལན་ལ་འདུག་སེ་ན། ད་ཉི་མ་ཁེ་ན་ཤར་ས་ཁེ་ན་ཉི་མ་ངོ་ད་ཤར་ཕྱོགས་ལ་ཁེ་ན་ཤར་ན་ལྟ་ཤར་ཆ་ནོག་པ་ད་ཉི་མ། པད་མ་ན་ཁོ་རང་ཧུ་ཤར་ཅོ་སེ་ད་ཚང་མ་མ་ན་མིག་སག་མ་ན་ཆེན་མོ་ཅོ་སེ་མ་ན་ཧུ་ཤར་ཅོ་སེ་མ་ན་ཤར་ཕྱོགས་ལ་ག་ན་ཉི་མ་ཤར་ལྟད་མོ་ལ་ལྟ་སེ་འདུག་པ་སང་ན་ཉེ་རང་ལེ་ད་སུ་བ་ས་སང་ང་ན་ཉི་མ་ཤར་ར་མཐོང་ན་དེ་བོ་བྱ་རྒྱལ་གྱུར་ཆ་ནོག་ལེ། པ་དེ་ན་ཉེ་རང་ལེ། དེ་ང་ཏང་ཚན་པི་ཡོང་ནོག་པ་ལེ་ཚན་པི། ཇིམ་ག་དར་ཟེར་ར་མི་འདུག་ཚན་པི། ཚན་པི་ཡང་དེ་འཕྲོ་ལེབས་སེ་ཡོད་ཀྱག་ཉེ་རང་ལེ། རྒྱལ་པོ་ཅོ་ཆ་ཟིན་ན་ཁོའང་ཅ་ཅོ་ཁན་ཅོ་སེ། ཡོད་པ་སང་ན་ཚན་པི་ཡང་དེ་ཡ་ལེབས་སེ་ཡོད་པ། ཡང་ཅ་ཚང་མ་ཤར་ལ་ལྟ་སེ་ཉི་མ་ཤར་དུ་ན་ཉི་མ་ཤར་ན་ཤར་ཤར་ད་ཤར་ལ་ལྟ་སེ། པད་ཧུ་ཤར་ཅོ་སེ་ལའི་ནི་ཀ་ཏེག་ཅག་སེ་འདུག་སེ་ཡོད་པ་སང་ན། ཨི་ཚན་པི་ཉེ་རང་ལེ་ཤར་ལ་མ་ལྟ་རྐུན་མ་ནུབ་བ་ལྟ་སེ་འདུག་སྐྱག་ཉེ་རང་། འདུག་པ་སང་ན། ཚན་པི་ལྡོ་ན་ཁེ་ན་ཕོར་གོན་ཡོད་ཀྱག་ཉེ་རང་ལེ། ཕོར་གོན་ཡོད་པ་སང་ན་ཕོར་གོན་མ་ན་ཕོར་གོན་པ་རེ་ཤན་སོང་ཀྱག་ཉེ་རང་ད་མ་ན་བ། ཏི་ཅ་ཡོད་དྲི་ཡོད་ཚ་བཟང་དྲི་བཟང་ཚ་ཚང་མ་ཁེ་ན་ཤར་ལ་ལྟ་སེ་འདུག་འདུག་ཉི་མ་ཤར་ན་ཤར་ཆ་ནོག་པ། ཏི་ཚན་པི་ཁེ་ན་ནུབ་བ་ལྟ་སེ་ཅི་ཡ་འདུག་སེ་ནོག་ག་ཟུག་ཡ་འདུག་སེ་ནོག་ཅི་ཡ་འདུག་སེ་ནེ། མེན་མེན་མེན་མ་ན་ཏི་རྐུན་མ་མ་སྐྱོན་ཅན་ཨིན་མ་ན་ཧ། ཏི་ན་ཅིག་དོན་དག་ཅིག་ད་ཡོད་འགྲོ། ངས་མ་ན་ཤར་ལ་མ་ལྟ་ཏི་ཚན་པི་ལ་ནུབ་བ་སེ་ནུབ་བ་ལྟ་སེ་འདུག་ཨིན་ཟེར་པ། ཏེ་ཅེ་རིགས་པོ་གང་མ་ཤར་ལ་ལྟ་སེ་འདུག་སྐྱག་ལན་བཏང་སེ་ཉེ་རང་ལེ་པད་ཐིག་ཅག་སེ་མེ་ནེ་ཁོ་རང་ཐང་གང་། ཨི་ཚན་པི་མ་ན་ནུབ་བ་ལྟ་སེ་འདུག་པ་སང་ན་ཕོར་གོན་པོའང་ཁེ་ན་ནུབ་བ་ལྟ་སེ་འདུག་སྐྱག་ཉེ་རང་། འདུག་པ་ད་ད་འདུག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 ་ད་བན་ཅི་ན་ནམ་ལངས་ད་བན་ཅི་ན་ས་སང་ཁྱུང་བ་ཅིག་ཅབ། ཨ་ན་ཉི་མ་ཁེ་ན་ཉི་རྩེ་ཉི་རྩེ་འོ་ན་ཉི་མ་ཤར་ན་ལྟ་ན་ཉི་མ་མཐོང་བ་སང་སྔན་ལ་ཉི་རྩེ་མཐོང་ཆ་ནོག་པ་ལེ། ནུབ་ཡ་རི་གོ་པད་ཉི་རྩེ་ཙིག་བཏང་ང་ཅིག་ཅབ་ཕོར་གོན་ལ་མཐོང་ཀྱག་ཉེ་རང་ལེ། ཨ་ན་ཟེར་པ་སང་ན་ཉི་མ་ཤར་འདུག་ཟེར་ཆ་ལ། ཏི་རྐུན་མ་ཚན་པི་མ་སྐྱོན་ཅན་ཡོད་ཀྱག་ཉེ་རང་ལེ། ལག་པའི་ན་ཐལ་བ་ལྐོག་ཐལ་ཅིག་སྤ་ར་གང་ཁུར་རེ་འདུག་ཟེར་ཀྱག་ཁང་མ་ན། ཨ་ལེ་ཕོར་གོན་ནི་ཁ་ཕེས་པ་སང་ན་སྐོབ། ཕོར་གོན་ནི་ཁམ་ཆུའི་ནང་ཁེ་ན་ཐལ་བ་བཏབ་སེ་ནང་། ཙ་པ་སང་ན་ཕོར་གོན་ཀ་ན་པུ་ཀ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 ུ་ཟེར་ནས་ཀི་རི་རི་ཀི་རི་ཀོ་རི་འདུག་སྐྱག་ཟེར་ར་མ་ཡིན་ན། ཀུ་ཀུ་ཀུ་ཅི་ཟེར་རེ་ཉི་མ་ནི་ཨ་ན་ཤར་ཚར་ཟེར་པ་སང་ན་ཉེ་རང་ལེ། ཚང་མ་ནུབ་བ་ལྟ་ཙ་ན་ཉི་མ་ཨ་སི་ལ་ཨ་སི་ལ་ཉི་མ་ཤར་ར་སང་སྔན་ལ་ཨ་ན་ཉི་རྩེ་བཏང་ལོག་པ་ལེ། ནུབ་བི་རི་གོས་ཀ་ཉི་རྩེ་བཏང་ཚོད་པ་སང་ན། ཡ་ཁ་བར་དར་དེ་རེ་ཨ་རེ་ང་ཅག་ཚང་མ་ཁེ་ནང་། མ་མཐོང་མ་ཚོར་མ་ཟེར་ཁྱེད་ཅག་ཅག་ཚང་མ། ཉི་མ་ཤར་ར་ང་མཐོང་འདི་འདྲའི་འདི་འདི་མོ་ལ་ང་བྱ་རྒྱལ་ཡིན་ཟེར་པ། ཚན་པིས་ཁེ་ན་ང་རྒྱལ་པོ་ཡིན་ཟེར་ཁེ་ན་མ་ན་ཁྱབ་བསྒྲགས་ས་ཅོས་ཀྱག་ཉེ་རང་ལེ་ཧྲན་ཏེ་ཀུ་ཅོ་བཏང་ཀྱག་ཁོ། ཨང་པ་སང་ན་ཨ་ཡོག་པོ་ན་ཕོར་གོན་པོ་རྒྱ་རྒྱ་ཁོས་ཐལ་བ་ཟག་རྒྱ་ཟག་ཁེ་ན་ཕིངས་སེ་སྐྱུགས་སེ་ཐུ་ཟེར་རེ། དུ་ཁོས་ང་ཚོ་ཅག་གོ་མ་ང་མཐོང་ཁོས་ཁེ་ན་ཐལ་བ་ཏས་པས་པ་སང་ན། ཡ་ད་ཁོ་ཚན་པི་ཡ་མ་ན་འདྲི་ཡང་མེད་ཀྱག་ཉེ་ན་ཨ་ཅག་ཚང་མ་ལེ། མ་ན་ཁྱེད་རང་ཅེ་གྲངས་སྐྱེ་ན་མེན་མ་ན་ཟེར་པ་ན་ང་ད་ཚན་པི་ཙོགས་ཟེར་ང་ད་སྤྱི་ཚོགས་སི་ན་མི་ཁ་ཅིག་ཡོང་བ་ནོག་པ། ཅ་སོ་བི་སོ་སྟན་མཁན་ཟེར་བ་མི་འདུག་ལེ། ང་ད་མི་ཁ་ཅིག་ཡ་ཁེ་ན་ཅ་སོ་བི་སོ་སྟན་མཁན་ཡིན་ནོག་པ་བ་ཁོ་ཟེར་ནོག་ཅ་སོ་བི་སོ་སྟན་མཁན་ཅི་ཟེར་ནོག་ཟེར་ན་ཚན་པི་ཙོགས་ཟེར་ནོག་ཉེ་ན་ལེ། ཅུང་ག་དར་ཙོགས། ཚན་པི་ཅི་ཟེར་ནོག་ཟེར་ན་ཚན་པི་ཡ་ཁེ་ན་གཤོག་པ་ཡོད་ནོག་ཉེ་ན་ལེ། ཁོ་འུ་ར་ཉན་ན་ད་སང་ན། ང་ཅ་ཡིན་ཟེར་རེ་ཅེ་ཁྲོ་བ་འདྲེ་ས་ནོག་ཅེ་སྤྱི་ཚོགས་སི་ན་ཅི་ཏོང་ཕན་ཐོགས་ཡོང་ཆ་ཡོད་ན་ཁོ་ཅ་ཡིན་མཁན་ཅོས་སེ་འུ་རེ་སོང་སེ་ཅེ་ཁྲོ་བ་བབས་སེ་དེ་ན་ང་ཅ་ཅོས་སེ་ཁོ་དེ་ན་ཅེ་ན་ཐོབ་རི་ཐོབ་ཙང་ཅི་གང་མ་ཟ་ཀྱག་ཁོ་ཟེར། ཡང་བི་ལེ་ཁྲོ་བ་ལེ་བི་ལེ་སྤྱི་ཚོགས་སི་ན་ཧེ་ན་ཅི་ཏོང་ཁོ་ཕན་ཐོགས་ཡོང་ཆ་ཅི་ཏོང་ཅི་ཡོད་ན་ཨེ་ནེ་ཁོ་གཤོག་པ་ཟེར་ན་ཅུང་སེ་ཡིན་ན་ལེ་ཨེ་ནེ་སོ་ས་ལེ་ཀྱག་ལེ། ཚན་པི་ཡ་སོ་ཡོང་བ་ནོག་པ་ག་ན་ཅི་ཟིན་ནམ་ཅོག་པ་ལ་ལྟོས་སང་ངས་ང་སོ་ཡ་དི་ན་ང་བི་ལ་ཡིན་ཟེར་རེ། སོང་པ་ས་ཁོ་ག་རུ་ཚན་པིའི་རིགས་པོ་ལ་ཁེ་ན་ཅེ་སྤྱི་ཚོགས་སི་ན་ཕན་ཐོགས་ཡོང་ན་ཅ་སོ་སྟན་ཆ་ཅེ་གཤོག་པ་ཅ་གཤོག་སྟན་ཆ་ བི་ལའི་སྤྱི་ཚོགས་སི་ནང་ཁེ་ན་ཕན་ཐོགས་ཡོང་ཆ་ཡོད་ན་བི་ལ་ཅོས་སེ་སོ་སྟན་ཆ་འོ་དོ་ལ་ཟེར་ནོག། ཤ་ཤོག་བི་སོ་སྟན་གང་ཟེར་རེ། ང་ཏང་མི་རིགས་ཤིག་ག་ལ་ཕན་ཐོགས་ཡོང་ན་དེ་ན་བཞུགས་ཆ་མི་འདུག་ཨ། དལ་བ་དལ་ཟེར་ནོག་ང་ཏང་རེད་ན། སྐྱོད་པ་ཚང་འོ་དེ་ཕི་ཡ་ཁེ་ན་ཚང་བི་ཡ་མ་ན་རྒྱག་པེག་འགྲིག་ག་མེད་ཀྱག་ཉེ་རང་འདི་ཅ་ཚང་མ་ལེ། མེན་མེན་མེན་ཁྱེ་རང་ཚོད་ཆ་དོན་དག་མེད་ཀ་ནས་སྤེ་ར་བཏང་། དུ་མ་ན་ཐག་མ་ཆོད་ཟ་ཡིན་མ་ན་ཁྱེ་རང་ཅར་རྒྱལ་མེན། མ་ན། ཡེ་ཟེར་ན་ཁེ་ན་ཁོ་ཕོར་གོན་ལ་སང་ལ་ཐོང་ཁྱེ་རང་ཁེ་ན་ས་བཏབ་སེ་མི་འོས་པ་ཅོས་སེ་ལོག་མ་ན་འགྲིག་ག་མེད་ཟེར་པ་ཀུ་ཅོ་བཏང་མེན་མེན་མེན་ང་ཅ་ཐེ་ཆ་མེན་ཁྱེ་རང་ཚོད་ཆ། དུ་མ་ན་མ་འགྲིག་ཟེར་པ་ཚང་ན་པ་ཅ་ཚང་མ་ཀུ་ཅོ་བཏང་སྤ་ཉེ་རང་ལེ་ཕོར་གོན་ནི་ཀ་ཆོག་ལ་ལངས། ཡེ་ཟེར་ན་ཚང་བི་ཡ་འགྲིག་ག་མེད་ཀྱང་ཁེ་ན། འགྲིག་པ་ཙ་ཁོ་བ་ཉིས་རྩེ་བཏང་ང་ཐོང་ནང་། ཁོ་རྒྱལ་པོ་མ་ཅོས་སོང་ཉེ་རང་ལེ་ཚང་བི་མ་ཅོས་པ་ཁོ་མ་ན་ཕམ་པོ་སོང་ཀྱང་མ་ན་ད། སོང་པ་ཚང་མ་ད་དུ་མ་ན་མ་འགྲིག། དེ་རིང་ངི་འགྲན་བསྡུར་པི་ན་ཅང་ཐག་མ་ཆོད་ད། རྒྱལ་པོ་སུ་ཅོ་ཅང་ཟེར་མཁན་པོ། ད་ཅི་ཅོ་བར་རྒྱལ་ཟེར་པ། དེ་ན་ད་ཟེར་སྐྱག་ཉེ་རང་ལེ་མ་ན་ད་ཅེ་ཁེ་ནང་ཁྱད་ཆོས་པོ་ཅི་ནོག། ང་ཏང་ཅེ་སྤྱི་ཚོགས་སི་ནང་ང་ཏང་ཅེ་ཁྱད་ཆོས་པོ་ཅི་ནོག་ཟེར་ན། ང་ཏང་གཤོག་པ་ཡོད་དེ་ནོག། ང་ཏང་ཁེ་ན་ནམ་མ་འུར་ར་ཉན་ན་ནོག། དོ་ཁེ་ན་ང་ཏི་རྩལ་པོ་ནོག་ཅ་ཚང་མེ། ཡིན་ན་ཅེ་རྩལ་ལ་ལྟ་ན་འུར་ར་ཉན་མཁན་ཅིག་མ་ན་ང་ཅན་ཅིག་མ་ན་དགོས་མ་ན་ས་ཚང་ཧན་ལ་ད་དང་པོ། ཡིན་ཟེར་ན་ང་ཏི་ཁྱད་ཆོས་པོ་ཁོ་རང་ཅ་ཟེར་མཁན་དེ་ཁྱད་ཆོས་པོ་ང་ཏི་མ་ན་ཁེ་ན་ང་ད་ཡོད་དོ་མེད་དོ་དཔལ་པོ་ང་ཏི་སྟངས་པོ་ང་ཏི་ཁྱུད་པོ་ཁེ་ན་འུར་ཆ་ཟེར་ནོག། དེ་ཕི་ཡ་སུ་འུར་ར་སུ་རང་ས་སང་མཐོན་པོ་འུར་ར་ཉན་ནང་དེ་ན་ཅར་རྒྱལ་ཆུན་ཟེར་ཀྱང་ཉེ་རང་ལེ། ཟེར་པ་ཙང་ཡ་ཁྲིག་རག་དོའང་ཁྲིག་རག་ཟེར་པ་ཙང་། ཐོ་ར་ལ་ཡང་འདི་ཀ་སྔ་ཏོག་དུས་ཚོད་འདི་ཙེག་འདི་ཙེག་ཀ་དུ་ཞིག་འདི་ཀ་རང་ང་ད་གཅིག་གཉིས་གསུམ་ཟེར་ར་ཅིག་ནམ་མ་འུར་ཆ། སུ་རང་མཐོན་པོ་འུར་ར་ཉན་ན་ཁྲིག་རག་ང་ད་དོ་ལ་མ་ན་ཅར་རྒྱལ་སྐོན་ང་ད་ཟེར་ཀྱང་ཉེ་རང་ལེ། ཟེར་པ་ཚང་མ་ཐག་ཆོད་དེ་དེ་ཡ་དེ་སྤྱི་ཚོགས་པོ་ཤོལ་མ་ན་ཚན་བི་མ་ན་ད་མ་ན་མ་ཁྲང་ཉེ་རང་ལེ་ཁོ་ཀུན་མ་སྐྱོན་བཀོལ་ཀ་ཡག་པ་བཀོལ་ནང་མ་ན་ཨང་ནི་མ་ན་མ་འགྲིག་ཀྱག་ཁོ་ལེ་དུ་ད་ཁྱེ་རང་མ་ན་ཕོར་གོན་ན་སང་ལ་ཐོང་ཁོས་ཁྱེ་རང་ཐལ་བ་བཏབ། ཡིན་ན་ཁྱེ་རང་དུ་འགྲིག་ཆ་མེན་ཟེར་པ་ཚང་ན་ཤོལ། ཡིན་ན་ཐོ་ར་ལ་སྔ་ཏོག་སུ་བ་སང་ད་ནམ་མ་ས་སང་མཐོན་པོ་སུ་འུར་ར་ཉན་ན་དེའོ་ཡིན་ན་ང་ད་ཅར་རྒྱལ་ཆེན་འདིར་ཐག་ཆོད་དེ་ནང་ཚོགས་པ་གྲོལ། ཐོ་ར་ཟུག་ག་སྔ་ཏོག་ག་ག་རི་ཙམ་མི་ཀ་ཡིན་ནང་ད་མ་ན་ཉི་མ་ཤ་རེ་བན་ཅིག་ན། དེ་ཅ་ཚང་མ་ད་ཡིན་ནི་འོ་དི་དན་ན་ཡང་ཐང་མི་ཀ་པད་ཚོགས་ཀྱང་ཉེ་རང་ལེ། ཡ་ཡིན་ནི་ད་འུར་ཆ་ཟིན་ནོག་ཉེ་རང་ལེ་ད་ས་སང་མཐོན་པོ་སུ་འུར་ར་ཉན་ན་དེའོ་ཁེ་ན་ཅར་རྒྱལ་ཆུན་སང་། འོ་དི་ཚན་བི་ཡང་སླེབས་སོད་ཀྱང་ཉེ་རང་ཁོ་ཀུན་ན་ཡུ་མ། ད་ཁོ་ཚེར་ཁན་ནོག་ཡ་ལེ་ཅི་ཟེར་ན་ཁོ་མ་མང་པོ་མཐོན་པོ་འུར་ར་ཉན་ན་མ་ནོག་ཁོ། མ་ན་འུར་ཆ་སི་ཁོ་ཉམས་མྱོང་ཨང་མེད་ཀྱག་མ་ན་མཐོན་པོ་མ་ན་དེ་རིང་ཚག་པ་འུར་རང་མ་འུར་ར་ནོག་འུར་ཆ་སི་ཁོ་བཟོ་སྟངས་ཡོང་ང་མེད་ཀྱག་མ་དེ་ཙམ་ཞིག་སྐྱོད་པ་ད་དཔེ་བོ་ད་འདི་ན་ད་མ་ན་ང་ཅར་རྒྱལ་མི་འགྱུར་ཆ་མ་ན་ཐག་ཆོད་ད་མ་ན་འུར་མི་ཉན་ཆ་མེད་ང་། ད་ཅི་ཅུ་ཅང་ནོག་ཚང་པ་ཁོ་སྐྱོན་ཅན་ཡོད་ཀྱག་པ་ཉེ་ན་དཔེ་བོ། བས་ཀ་དེ་ན་ཅ་ཚང་མ་ལ་རེ་རེ་ན་རེ་རེ་ལྟས་པ་སུ་འདུག་མཐོན་པོ་འུར་ར་ཉན་ཀ་ཅིག་ཟེར་པ་པད་ཨ་ཅོ་ལག་ཡོད་ཀྱག་ཉེ་ན་ལེ་ང་ཏི་ལག་ཝག་ཅར། ད་ལག་ཀུན་ཁེ་ན་མ་མཐོན་པོ་འུར་ར་ཉན་ནོག་ཉེ་ན་རྩལ་ཅན་ཡིན་ནོག་ཤེད་ཅན་ཡིན་ནོག་སྟོབས་ཅན་ཡིན་ནོག། ཁོ་ཀུ་ལེ་ཁྱོད་ར་རོ་ཁྱོད་སོང་ཟེར་ནང་། ཇུ་ཨ་ཅོ་ལག་ལེ་ཇུ་ལེ་ཇུ། ཉེ་རང་ཞབས་ཕྱི་ཡ་ངང་འདི་ཀ་སླེབས་སོད་དེ་ལེ། ཇུ་ལེ་ཇུ་ཟེར་པ་ཅིག། ཟེར་ཀྱང་ཉེ་རང་ལག་འགྲིག་ག་མེད་ཀྱག་པ། ཟེར་པ་ཅིག། ཡ་ལེ་ཡ་ཟེར་ནང་། ཡ་གི་འདི་ལག་པའི་རྡོ་ལ་ཁོ་ཁེ་ནང་འདུག་ཟེར་ནང་། ཨེ་ནི་ཚང་མ་ད་ཡ་ད་ཚང་མ་ད་ཡིན་ན་ཏན་ཏན་ཡིན་ན་ཞིག་ཧེ་དེ་རེ་ཁྲིག་ར་ག་ཚང་མ། ཡ་གཅིག་གཉིས་གསུམ་ཟེར་ར་ཅིག་འུར་ལོ་ཧེ་ཟེར་པ་སང་ན་ཉེ་རང་ལེ། ཡ་ལེ་ཡ་གཅིག་གཉིས་གསུམ་ཟེར་ཟེར་ལ་ཁེ་ན་གཉིས་ཟེར་ར་ཅིག་གསུམ་ཟེར་ཟེར་ལ་ཚན་པའི་པད་པར་ཕ་རེ་ན་ཉེ་ན་ལག་པའི་སྟག་པའི་ག་ཞོག་ས་ནོག་ཉེ་ན་ལེ། ཡོད་པ་ཅིག་དེ་ན་གསུམ་ཟེར་ཚར་བ་ཚང་ལག་པོ་ཚན་པའི་ཁུ་རེ་ནང་པད་འུར་ཀྱག་ཉེ་ན་ལེ། ཏེང་ད་ལག་འུ་རེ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 ་ཚན་པི་ལ་ཡོད་ཁ་ན་མ་ན་མི་ཟེར་དགུ་ཟེར་མི་སྐྱུག་དགུ་སྐྱུག་སྐྱུག་ནི་ཁེ་ན་འུར་བ་ཚང་ན་ཁོ་ཨ་སྟག་པོ་ན་ཧྲན་ཏེ་པད་ལག་ག་ཐམ་སེ་འདུག་སེ། ཁོ་ནི་ཅང་ཁོ་རང་མ་ཟེར་ར་འདུག་པ་ཚང་ན་ད་ཁོ་དེ་ནི་ཟེར་ཡང་བབ་ཆ་ན་ནི་ཁོ་ཕམ་ཆ་ཡིན་ནོག་ལག། མ་ན་ལག་འུར་ཁག་ཉེ་རང་ལེ་ཚན་པི་ཁུ་རེ་ནང་མ་ན། འུར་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 ད་པད་མེ་ན་ཁོ་རང་ཟུ་བ་ཁོ་རེ་ནི་པད་འུར་བ་ཚང་ན། ད་དེ་འདབ་ཆགས་ཚང་མ་འུར་ཀ་ནང་ད་ཧྲག་པ་ནང་ཨི་ཅུ་ནང་སྐྱིད་པ་ནང་ཀ་ཧྲང་བུ་ཏིག་ནང་ཅུང་ཀ་ནང་ད་མེ་ན་ང་ད་སེན་ཏིག་ནང་ད་མེ་ན་ཅི་མེད་ཙོག་ད་ལེ། དེ་གང་མ་འུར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 ་བ་ཚང་ན་ཉེ་རང་ལེ། བན་ཅིག་ན་མེ་ན། ལག་པ་ལ་ཅི་འགལ་མཐོན་པོ་ཨ་ལེབ་སེ་ནང་ཡོག་ག་ལྟས་པ་སང་ན་མ་ན་དེ་དེ་ཧྲག་པ་ཅུན་དུ་ཟེར་མཁན་ནང་ད་དེ་དེ་ཕོ་རོག་ནག་ཆུང་ཟེར་མཁན་ནང་ ད་དེ་སེན་ཏིག་ཟེར་ཁན་ན་དེ་རིགས་ད་ཐིག་པ་རིང་ང་ལེ་མ་ན་འུ་ང་ཐུག་སེ་མ་ན་ཁྱེར་ཙོག་ལོག་སེ་ལེ་མ་ན། ལྷ་ཚར་ཙོག་ལོག་སེ་མ་ན་མ་ཐག་རིང་ན་མ་ན། ཡ་ཁ་ཅིག་ཁ་ཅིག་མ་ན་རུ་ཤོ་སེ་མ་ན་པད་ཡང་དེ་ཁ་ཅིག་མ་ན་ལག་ན་མཉམ་པོ་མ་ན་གྲངས་དུ་རི་ན་ཡོང་སེ་མ་ན་ལྟ་ག་འུ་རེ་ཙོག་པ། ད་བན་ཅིག་ན་མ་ན་ལག་འུ་རིན་འུ་རིན་ཁོ་རིན་ཁོ་རིན་ཁོ་རིན་ནི་པད་མཐོན་པོ་ཁེ་ནང་ལྟ་ས་ན་ཡོད་ག། ད་མ་ན་ཅིག་ཅི་ཡང་མཐོང་མེད་ཀྱག། མ་ན་ཚང་མ་ལོག་སོང་སེ་མེད་ཀྱག་ལེ། འུན་ལ་ཐུག་སེ་མ་ན་བུ་བུད་ཀྱག་མ་ན་ཚང་མེད། བ་ཅིག་ཨེ་ནི་ཀུ་ཅོ་བཏང་ཀྱག་ད་ལག་རེ་ཟེ། ཅི་ཡ་ཟེར་ན་ད་ལག་ཨང་ཁེ་ན་འུ་རེ་འུ་རེ་ང་ལེ་མ་ན་ད་མ་ན་ཐ་མའི་ཀ་སླེབས་སོད་ཀྱག། ད་འདི་ག་ནས་འོ་ན་མ་ན་ཉན་ཆ་མི་འདུག། མ་ན་དེ་ན་འདི་ག་ནས་འོ་ན་ཀ་ད་ཀ་ཀ་ཆ་ན་ད་མ་ན་ཤི་ཆ་ལག་ད་མ་ན་ང་ལེ་བསམ་སེ། པད་ཨེ་ནི་ཁོ་ཀུ་ཅོ་བཏང་ཀྱག། ཡ་འདབ་ཆགས་ཚང་མ་དེ་རེ་ཨ་རེ་མ་མཐོང་མ་ཟེར་མ་ཚོར་མ་ཟེར། ང་ས་སང་སང་མཐོན་པོ་ཨ་ས་སང་ལྟ་ག་ང་འུ་རེ་ཐེ་དེ་རེ་ཨ་རེ་དེ་རིང་ན་རྒྱང་བ་ལ་ང་ཅར་ཡ་ལིན་ཧེ་ཟེར་རེ་ཀུ་ཅོ་བཏང་ལ་སང་ལ་ལྟག་ན་ཨ་ལྟག་པའི་ཀ་ཚན་པའི་འདུག་སོད་ཀྱག་ངེ་ན་མ་ན་ལ་ག་མ་ན་གོལ་ཆ་ཅིག་བཏང་ཀྱག། ཅི་ཀུ་ཅོ་བཏང་ཀུ་ཅོ་མ་བཏང་། ཁྱེད་རང་ག་ན་ཅར་རྒྱལ་པོ། ཁྱེད་རང་སང་ལྟག་ན་ང་འུ་རེ་ད་རེ་ཟེར་ཀྱག་ངེ་ན་ལེ། ཁོ་ཨ་ཀ་ཨ་རམ་ཅོ་འདུག་སོད་ཁ་ན་ང་ལེ་མེད་པ་སང་ན། དེ་ཀ་ན་ཁོ་སང་ཤོག་རྒྱང་ཞིག་སུམ་ཅིག་མ་ལ་ལྟ་ག་ཁྱེར་ཀྱག་ངེ་ན་ལེ་འུ་རེ་ལ་ཁའི་གཟུགས་པོའི་ཀ་ན། ཡ་ལག་སྡིག་པ་རིག་ང་ལེ་ཀ་ལྟ་ག་ཆ་མེད་པ་སང་ལག་ཡང་ཡོག་ག་བབས་སོང་པ་ཅིག། ཁོ་ཅང་མ་ན་ངལ་མ་ངལ་ལ་ལག་ལྟ་ཁོ་ངལ་སོ་སོད་ཁ་ན་ངེ་ན་ཨ་རམ་ཅོ་འདུག་སོད་ཁ་ན། མ་ན་ཤོག་རྒྱང་ཞིག་ཁྱེར་སོང་པ་སང་ན་མ་ན་བན་ཅིག་དེ་ཀ་ན་འུ་རེ་ཉན་ཀྱག་ཁོ་ཚན་པི་ལ། ཨེ་ནེ་དེ་ལྟ་ན་ཁོས་ཀུ་ཅོ་བཏང་ཀྱག་ངེ་ར་ད་ཚན་པི། དེ་རེ་ཧེ་འདབ་ཆགས་ཚང་མ་ཁ་བར་དར། དེ་རེ་ཨ་རེ་མ་མཐོང་མ་ཟེར་མ་ཚོར་མ་ཟེར། ལག་འདི་ཐུར་ལྟ་སེ་བབས་སེ་སོང་ཚར། ས་དང་མཐོན་པོ་ང་འུ་རེ་དེ་ང་ཚན་པི་ཡིན། མ་མཐོང་མ་ཟེར་མ་ཚོར་མ་ཟེར་དེ་རེ་ཧེ་ཟེར་ཀུ་ཅོ་བཏང་ཀྱག་ངེ་ར་རེ། ཡ་བཏང་བ་ཅི་དེ་དེ་ཁོ་ང་རེ་ཧུན་ལ་ཐུག་ཀྱག་ད་ཡང་མཐོན་པོ་སླེབས་པ་སང་ངེ་ར་རེ། དེ་ཚག་པ་ཁོ་པད་སྐྱོན་བཏང་ཆ་ནང་མ་ན་ཅར་རྒྱ་ཅོ་ཆ་སི་མ་ན་པད་ངེ་སྨོན་ལམ་ལྟ་ཆ་སི་ན་མ་ན་པར་བྱེད་ཀྱག་འཇིག་རྟེན་མ་ན་ངེ་ར་རེ། ད་དོ་ཟེར་རེ་སྟིང་མ་ན་ཡོག་ག་ལྟ་ས་ན་ཨེ་ནེ་ཁོའི་མིག་ཞིག་ཀྱག་ངེ་ར་ལེ་ད་མ་ན། པད་དེ་ཙམ་མཐོན་པོ་མ་ན་དེ་རིང་ཚག་པ་མ་ན་སླེབས་སེ་ཡོད་མེད་ཀྱག་མ་ན་མ་ན། པད་ཁོ་མགོ་ཡོང་ཁོ་རེ་མ་ན་ཁོ་རང་ས་ནང་འཁོར་ཀྱག་མ་ན་མ་ན་པད། མ་ན་དེ་ཙམ་མཐོན་པོ་སླེབས་པ་ངེ་ར་ལེ། ཁོའི་མ་ན་མིག་ཞིག་མ་ན་ཁོའི་མ་ན་ཁོ་རང་འགྲམ་པ་ཁོ་རང་སོར་ཀྱག་མ་ན་ལེ། འུར་རྒྱན་སྡུག་རྒྱན་ཤོར་རེ་ནང་འཇིགས་པ་སང་ན་གཤོག་པ་ཧྲིལ་བུས་པ་སྐྱེ་ན་པད་ཐུལ་ད་སེ་ཁོ་རང་མ་ན་བཟོ་ལ་ལྟོ་བ་བུད་པ་ཙོགས་ལ་ཁྱོངས་ཀྱག་ད་འུར་འུར་འུར་ཟེར་མཐོན་པོ་ན་ལེ། ད་མིག་པོ་བཙུམ་སེ་ནང་མིག་ཕྱ་རི་འཇིགས་སེ་ནང་ད་སྨོན་ལམ་བཏབ་ཀྱག་ངེ་ན་ལེ་ལམ་བོ་ལ་ལོག་ཨ་ན་བུད་ཡོང་ད་ན། བོལ་བ་ཞིག་ཏུ། བོལ་བ་ཞིག་ཏུ། བོལ་བ་ཞིག་ཏུ་ཟེར་ཙོགས་ངེ་ན་ལེ། བོལ་བ་ཞིག་ཏུ། ད་ཡ་དཀོན་མཆོག་མཁྱེན་ད་མ་ན་མ་ན། བོལ་བོལ་ཞིག་ག་རང་བུད་ཅིག་ཡོག་པི་ཀ་ལེབ་ཙ་ན་མ་ན་དེ་འདི་གར་བུད་ན་ང་བོལ་བོལ་ཞིག་ག་བུད་ཅིག་ག་ཀ་ཁྱེད་ན་ང་ཤི་མི་ཤི་ཅ་ཞིག་མ་ན། ཟེར་རེ་པད་ད་ཁོ་དཀོན་མཆོག་ག་ད་ཅོ་ལེ་ཀྱག་པད་ཁོ་རང་མ་ན་པད་ཀོང་ཀོང་སོང་སེ་མ་ན་ཁོ་རང་རི་རིལ་སོང་སེ་འཇིགས་སེ་ན། མིག་པོ་བཙུམ་སེ་ན་ཁོ་ན། ཨེ་ནེ་འོ་དོ་སྨོན་ལམ་བཏབ་པའི་ཙོགས་ལ་ཡ་ད་པད་ལྟོ་བ་བུད་ད་ཙོགས་ལ་ཁྱོང་ཀྱག་མ་ན་མ་ན་འུར་རྒྱན་ཤོར་རེ་ནོག་མ་ན་ལེ་བིལ་ཀུལ། བོལ་བ་ཞིག་ཏུ། བོལ་བ་ཞིག་ཏུ། བོལ་བ་ཞིག་ཏུ་ཟེར་ནི། པད་ཁྱོངས་པ་སང་ན་ངེ་ར་ལེ་མིག་པོ་བཙུམ་སེ་ན་པད་གར་བུད་ཅན་གར་བུད་ཅན་མེན་ཏན། ཡང་ནི་ཕོ་ལོང་ཅིག་ཙོགས་ཅིག་བྲག་ཅིག་ཙོགས་ཅིག་དེ་ཟུག་གི་ཀ་བུད་དེ་ཆར་ཆར་ཆ་ཆ་ནོག་པ་ལེ་ཁོ། མ་ན་དེ་ཡ་ཟེར་སྨོན་ལམ་བཏབ་མིག་པོ་བཙུམ་སེ་ཁྱོངས་པ་ཅིག་ཁོའི་གེ་སོ་དེ་ཡང་ཁོ་ཙ་པིག་ཡོད་པིན་ན། མ་ན་ཀུན་མ་གྲོག་པོའི་ཡིན་ན་ལེབ་སེ་ཅིང་ག་རེ་ཆུའི་ལྡིང་ཀེག་ཆེན་མོ་ཡིན་ན་བུད་ཀྱག་ཡིན་ན་ལེ་ཇོ་རུམ། བུད་པ་སང་ན་པད། གོ་མ་ད་ཁོ་ཨ་སྟག་ན་མ་ན་པད་ཤེད་ན་བུད་ཀ་ནི་ཨ་ཟུག་པི་ཀ་ལྡིང་ཀེག་མ་ན་ཐིལ་ལ་ལེབ་ཀ་རུ་མ་ན་མ་ན་པད། དེ་ག་ན་ཁོ་མགོ་སག་ཚར་ཚར་ཚུགས་སེ་མིག་པོ་ཕེ་སེ་པད་ཁྲས་པ་སང་ན། བིང་བ་ཉན་ཀྱག་ངེ་ར་ལེ་ཆུའི་སྟག་པི་ཀ་ལིང་པ་སང་ན། ཨེ་ནེ་དེ་ཀ་པད་ད་མིག་པོ་ཕེ་སེ་ཚར་ཚར་ཧྲུགས་པ་སང་ན་ང་མ་ཤི་ཡ་ཡིན་ན་ཡང་ཏན་ཏན་ད་དེ་རིང་སང་མ་ཉུགས་པ། སྡིག་ཅ་རག་མ་ན་མ་ཤི་ཡ་ཡིན་ཐིག་རག་བསམ་ཀྱག་ངེ་ར་ལེ་ཡ་སྤ་ལྟ་ཡོ་མ་ལྟ་ཡ་ས་ལྟ་པ་སྡིང་ཁ་ཡོད་ཀྱག་མ་ན་མ་ཤི་ཡོད་ཀྱག། རྐང་པ་ཚང་མ་ཁྲ་ཁྲ་རྐྱང་པ་རྐང་པ་མ་ཆ་ག་ཡོད་ཀྱག། མགོ་བ་ཕོག་སེ་མི་འདྲ་ཉུག་པ་མགོ་བ་འཁྲིག་ཡོད་ཀྱག། ཨ་ལེ། འི་ཚང་མ་འཁྲིག་ར་རང་སག་རུས་པ་སག་རྩི་མ་སག་སྐྱ་སག་ཉུགས་པ་དེ་ཚང་མ་འཁྲིག་ཡོད་ཀྱག། གཤོག་པ་ཅིག་ཟུག་ཟུག་ཅིག་རྐྱང་པ་དོ་རང་ཅང་སྐྱོན་ཅིག་མེད་ཀྱག། ཁམས་སངས་སོང་ཀ་ཉེ་ར། ང་ཅི་ཡིན་ནང་ད་ཁོ་མ་ན་ཁོ་པད་ཆུའི་ནང་ཙ་པིག་ཕོག་སོང་འགྲོ་པ་ཉེ་ར་ལེ། ཡིན་ནི་མ་ན་མ་ན་ད་ཆུའི་ནང་སོང་སེ་པིལ་ཅར་གྱུར་རེ་ནང་མ་ན། ཕྲན་ཕྲན་བིང་སེ་སོང་སེ་དུན་པོ་ལ་མ་ཕོ་ལོང་ཅིག་མ་ན་ཏལ་ཏལ་ཅིག་མ་ན་ཆེན་མེད་ཡོད་ཀྱག་གྲོག་པའི་ནང་ཡིན་ར་ནི་མ་ཕོ་ལོང་ཅིག་ཆེན་མེད་མ་ན་ང་ད་ཡུལ་སྟག་ཟེར་ཀྱག་མ་ན། དེ་ཚེ་ཕོ་ལོང་ཅིག་ཙེ་ཡོད་ཀྱག། འོ་དེ་ཕོ་ལོང་མི་ག་རྗེ་མ་ན་སོང་སེ་འཛག་སེ་དེ་ག་གཤོག་པ་ཡིན་ས་ཐར་རྐྱང་སེ་ད་སྐམ་ཞུགས་སེ་ཉི་མ་འདུག་སེ་ཡོད་ཀྱག་ཡིན་ན། པ་ཨ་ཅག་ཚང་མ་སླེབས་ཀྱག་ད་དེ་ག་ལེ། དེ་པ་ཅིག་ཁོའི་མ་ན་པད་ཁོ་རང་མ་ན་དྲན་པ་སོ་རེ་མེད་ཀྱག་པ་མ་ན་ཨ་ན་འོ་ནེ་སོང་སེ་ཡོད་ཀྱག། ཡོད་པ་ཨ་ཁོ་ད་འོ་ན་ཁོ་ས་དང་ལྟ་ག་འུར་བ་སང་ན་རྒྱ་ཕོ་ནི་ཅོར་དགོས་ད། ཡིན་ནི་ཨ་ཚང་ཀ་ཚིག་བཏང་ཀྱག་ངས་ཨ་ནི་ཨ་ཅག་ཚང་མ། ཡ་ཅར་རྒྱལ་ལེ། ཅི་ཟེར་ར་ག་རེ་ལེ་ཞུས་ཀ་ལོང་ཡ་ན་ད་ལེ་ཚན་པི་ཡ་པད་ཨ་ཅག་ཚང་མ་ད་ཁོ་རེ་ཡོང་སེ་དེ་ཀ་ཁོ་ལྟ་ཡོང་སེ། ཡ་ཅར་རྒྱལ་ཁྱེན་དེ་ཀ་ཅི་ཟེར་དུ་ག་རེ་ལེ་ཟེར་པ་སང་ན་ཚིག་བཏང་སེ་ད་ཁྱེད་རང་བུད་པར་ཏོ་བུད་ད་ཚོགས་ལ་མ་ཟེར་རེ་ཟེར་པ་ཅིག། དེ་ན་ཁོ་སྟབས་ཅང་ལ་ཙོག་ཡིན་ན་ཚན་པི་ལེ། ཁོ་ད་རུང་རྒྱ་པའི་ཨ་ཟུག་པོ་དེ་ཁོའི་ཨ་ཟུག་པོ་མ་ཕུད་ད་ཀྱག། ཟེར་ཀ་ཡིན་ན་མ་ན་པད་བཀག་ལང་། ཨོ་ཡ་གྲོགས་པོ་ངུན་ཡོང་ས། ངའི་བང་ཐོ་ཡོག་ངུན། ཅི་ད་ཅར་རྒྱལ་ཁྱེན་དེ་ཀ་ཟེར་པ་ཡིན་ན། ལྷུང་མ་བཙོག་པོར་གྱུར་ན་ཟེར་ཀ་ལྷུང་། པད་ལྷུང་རག་བཙོག་པོ་ཡོང་ཟེར་མ་ན། ལྷུང་མ་བཙོག་པོར་གྱུར་ན། དེ་ཕོ་ལོང་པོ་ལྷུང་སྤོས་ཁྱེར་རོགས་བསམ་སེ་དེ་ཕོ་ལོང་པོ་ན་ནི་ཡོད་པ་ཟེར་ཀ་ཡིན་ན་ཀུན་ཅན་ནི་སི། གྲོགས་པོ་ངུན་ལྷུང་མ་བཙོག་པོར་གྱུར་ན། དེ་ཕོ་ལོང་པོ་ལྷུང་སྤོས་ཁྱེར་རོགས་བསམ་སེ་ང་དེ་ཕོ་ལོང་པོ་ན་ནི་བོར་ཡོད་པ་ཟེར་ཀ་ཡིན་ན། ད་ཁྱེད་ན་ང་ཏང་ཨི་རུམས་པོ་ཁྱེད་ན་ང་ཏི་སྤྱི་ཚོགས་སི་ན་བཏང་ན། དེ་ནས་སྤྱི་ཚོགས་སི་ན་ཁྱེད་ན་ང་ཏང་ཧྲིག་ནང་དེ་ཚང་མ་ཁྱེད་ན་ང་ཏང་གཟིགས་ན། ག་ཟུག་བ་ཅར་རྒྱལ་དམས། དེ་ཙོགས་ཤིག་ཁྱེད་ན་ཧྲིག་ངུ་ནི་ནང་སྐྱོད་དེ་ཀྱག་ཡིན་ན་ལེ། ད་ཁོ་ཐབས་སྣ་ཚོགས་ཡོད་ཀྱག་ཧྲིག་ནི་ནང་། ང་ཏང་ད་ཚོགས་མི་ངུན་དམ་ཙ་ན། དེ་ནས་རྩལ་སྣ་ཚོགས་ཐབས་སྣ་ཚོགས། ཡ་ཁྱེད་ན་ང་ཏང་ཞལ་ལྟ་སྣ་ཚོགས། དེ་ནས་ང་ཏང་ཁྱེད་ན་སྨོན་ལམ་སྣ་ཚོགས་བཏང་ཀྱག་ང་ཏང་ཚང་མ་ལ་ཡུལ་མི་ཚང་མ་ལ། ང་ཁྱེད་ན་ཐུས་མི་ཡ་དོ། ང་ཐུས་མི་ཡ་དོ། ང་ཐུས་མི་ཡ་དོ། ང་ཐུས་མི་ཡ་དོ་ཟེར། འོ་དེ་ན་ལ་ཁྱེད་ན་ཧྲི་ཅུ་ཟེར་ཏེ་འདུག་ཨ་ལེ། ཡོད་པ་སང་ན་ཡོད་ཁྱེད་ན་ང་ཏང་རུང་ཞིག་འདུག་ཨི་ཟུག་ཞིག། དེ་མ་དེ་རིང་ཁྱེད་ན་ད་ཧྲི་ཅུ་སི་ན་ཡང་ང་ཏང་སྤྱི་ཚོགས་སི་ན་དེ་ནས་ཐུས་མི་ངུན་ནི་ཁྱེད་ན་རང་ཐུས་མི་ཡ་དམ་ཤ་ཟི་ཕི་ཡ་ག་ཟུག་གི་ཐབས་རེ་མཛད་ད་ནོག། ག་ཟུག་གི་ཞལ་ལྟ་རེ་སལ་ལ་ནོག། ག་ཟུག་གི་གྲབས་སྤྲོ་རེ་མཛད་ད་ནོག། ག་ཟུག་གི་ཁོང་དེ་ནས་ཐབས་རེ་འདི་ཡ་ནོག། ག་ཟུག་ག་ཇུས་རེ་འདི་ཡ་ནོག། དེ་སྐོར་ལ་ཨི་རུམས་པོ་ང་རྡེ་མེག་རག་སམ། རྟིང་མ་རེ་སྤི་ཀ་ཁྱེད་ན། དེ་ནས་འོ་དེ་ཁྱེད་ན་ང་ཏང་ཐུས་མི་ཟེར་ནང་ད་ང་ཏང་འགོ་ཁྲིད་པ་འོང་ཟེར་ནང་ད་ང་ཏང་ལི་ཌར་ཟེར་ནང་ང་ཏང་ཅི་ཞུ་ནང་། དེ་ངུན་དམ་ཙ་ན། དེ་ནས་མི་མང་སི་ཟེར་ན་ཡ་ཅེ་ཟེར་ན་ཅེ་སྤྱི་ཚོགས་ཟེར་ན་ང་ཏང་མི་ཟེར་ན་མི་མང་ངུན་ནི་ཁྱེད་ན། དེ་ནས་ག་ཟུག་ཞིག་མཛད་ད་ནོག། ཐུས་མི་དམ་བཅའ་སི་ཕི་ཡ་ཁོང་ཐུགས་བསམ་ནང་མི་རང་རང་སོ་སོའི་ཁག་རང་རང་སོ་སོའི་ཁྱེད་ན། དེ་ནས་ང་ཏང་ཁྱེད་ན་འགན་ཡོད་དེ་ནོག་པ། ང་ཏང་མི་ཚང་མ་ཁྱེད་ན་ང་ཏང་ཐུས་མི་ངུན་དམ་ཙ་ན་ང་ཏང་ཁྱེད་ན་ཐུགས་བསམ་རྒྱ་ཆེན་མོའི་ངང་ན་སལ་དགོས་ཤག། དེ་ནས་ང་ཏང་དེ་རིང་རང་རང་གཅིག་པོ་མེད་ན། དེ་ནས་མ་ན་དུས་ཡུན་རིང་ལ་ཐག་རིང་ལ་ཡོང་ཆ་ཆ་ནི་དུས་སི་ན་ཁྱེད་ན་ང་ཏང་སྤྱི་ཚོགས་ལ་ཁྱེད་ན་ག་ཟུག་ཐུས་མི་དམ་ན་ག་ཟུག་སྐྱོད་དོ། སུས་ཕན་ཐོགས་སོག། སུ་དྲང་པོ་ནོག། སུ་ཁྱེད་ན་སྐྱོན་ཅན་ནི་ནོག། སུ་ངན་པ་ཟེར་ནོག། སུ་སྤྱི་ཚོགས་ལ་བདེན་པའི་དེ་ནས་མ་ན་ཨ་སི་ལ་འགན་ཁུར་རེ་སེམས་ཧྲང་སེ། དེ་ནས་མ་ན་ཉེན་ཁ་ནི་ཞབས་ཕྱི་ཞུ་ཅ་ནོག། སུ་རང་རང་སོ་སོའི་ཕྱག་ལས་རེ་ད་རེ་ནང་བཞུགས་ཤ་ནོག། ཁུག་པའི་སྣ་ཚོགས་ཤིག་ཡོད་དེ་ནོག་སྤྱི་ཚོགས་སི་ན། དེ་ནས་དེ་འུ་དམ་ཙ་ན་ཁྱེད་ན་ང་ཏང་ཁྱེད་ན་སྤྱི་ཚོགས་སི་ན་མི་ངུན་ནི་གང་འུ་ནི་ཁྱེད་ན་ཁོང་དམ་ཅ་ཡིན། དེ་འུ་ནི་ག་ཟུག་ཞིག་མཛད་ད་ནོག་ཟེར་ཁན་ནི་སྐོར་ལ་ཐོ་ར་ལ་ཡང་ང་རུང་ཞིག་གི་ཤ་དེ། དེ་རིང་ཡིན་ན་རུང་སོ་ན་མཉམ་པོ་ཞུ་ཞུ་ཡིན། ཉེ་ཞ་ཚང་མ་ཨི་རུང་སྤོ་བདེ་མོ་ཚར་ན། དེ་ནས་ངའི་ཆེ་ནལ་པོ་ལ་ལའིཀ་མཛད། ཤེར་མཛད། སབ་སི་ཀ་རའིབ་མཛད། ཡང་ང་ཞུ་བ་ཅིག་ཅིག་ཡོད་ཕོ་ལེ། ཨི་རུང་སྤོ་ན་མཉམ་པོ་ང་ཏང་ཡང་དག་ས་ཁྱེད་ནང་ ང་ཏང་ཧྲི་ཏི་སྡེ་མ་མང་པོ་བཞུགས་སེ་ནོག། ཨི་སྡེ་ཧྲི་ཏི་སྡེ་ཨ་ཧྲི་ཏི་སྡེ་དེ་སྐོར་ལ་ང་མ་ན་སུའང་ཞུས་སེ་མེད། ཡིན་ན་ལོ་ང་རུང་སྤོ་ད་ཁེ་ན་ང་ཏང་རུང་སི་ཚུལ་གྱི་འདུག། དེ་ན་རུང་སྤོ་རུང་སི་ཚུལ་ལ་ཞུས་སྟག་སེན་ཡིན་ནང་ཨི་རུང་སྤོ་ཁེ་ན་ང་ཏང་ནན་ཏན་དུ་སེ་ཉན་ན་ང་ཏི་སྤྱི་ཚོགས་སི་ནང་ཧ་ལུ་ག་ཟུག་ཞིག་ཆེ། དེ་འོ་ནང་ཡང་དེ་ནང་མཐུན་པའི་ཙོགས་ཤིག་རག་བསམ་སེ་ང་ཡོ་ཡི་ཀ་ཁྲོས་ཁྱོང་ཏང་ཆ་མི་ནི། དེ་ནས་ཧྲི་ཏི་འདི་སྡེ་འདི་ཟུག་ཡིན་ནོག། ཨ་སྡེ་འདི་ཟུག་ཡིན་ནོག། འདི་ཟུག་མ་ན་མེད། དེ་ཐོག་ན་ཐུགས་བསམ་ས་ལ་མ་མཛད། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།